Hello everyone, welcome to our channel Maths Beginning. ଆଜି ଆମେ ତୃତୀୟ ଅଧ୍ୟାୟର ଅଭ୍ୟାସ କାର୍ଯ୍ୟ 3.4 କରବା ଲାଗି ଯାଉଛୁଁ। ଏଟା ବହୁତ ସର୍ଟ ଅଭ୍ୟାସ କାର୍ଯ୍ୟ, କାଏଁ କି ନେ ଗୁଟେ ଆଉ ଦୁଇଟା ନମ୍ବର ଖାଲି ଅଛି। ତ ଆସୁନ୍, ଏଟାକେ ଆମେ ଷ୍ଟାର୍ଟ କରମା। ଦେଖ, କ୍ୱେଶ୍ଚନ ନମ୍ବର 1 ର କ କାଣା କହୁଛି ଦେଖ। ଗୋଟିଏ ସରଳରେଖୀ ସୀମା ଥିବା ଆବଦ୍ଧ ଚିତ୍ର ଓ ଗୋଟିଏ ବକ୍ରରେଖୀ ସୀମା ବିଶିଷ୍ଟ ଆବଦ୍ଧ ଚିତ୍ର ଅଙ୍କନ କର। କ ନମ୍ବରରେ କହୁଛେ, ଗୋଟେ ସରଳରେଖୀ ଆବଦ୍ଧ ଚିତ୍ର ଅଙ୍କନ କର ଆଉ ଗୋଟେ ବକ୍ରରେଖୀ ଆବଦ୍ଧ ଚିତ୍ର ଅଙ୍କନ କର। ଏଟା ହଉଛି ସରଳରେଖୀ, ସିଧା ସିଧା, ଆଉ ଏଟା ତେଢ଼ା ମେଢ଼ା ଅଛି ବୋଲେ ଏଟା ବକ୍ରରେଖୀ ଆବଦ୍ଧ ଚିତ୍ର। ଆବଦ୍ଧ ଚିତ୍ର ବୋଲେ ସବୁଆଡୁ ଢାଙ୍କି ଥିବା, କେନ୍ ଆଡୁ ବାହାର ନାଇଁ ଥିବାର କଥା, ସେଟାକେ ଆବଦ୍ଧ ଚିତ୍ର ଆମେ କହିବା। ଖ ନମ୍ବର କହୁଛେ, ଖ ନମ୍ବର କାଣା କହୁଛେ ଦେଖ। ଆଙ୍କିଥିବା ପ୍ରତ୍ୟେକ ଚିତ୍ରରେ ଦୁଇଟି ଅନ୍ତଃସ୍ଥ ବିନ୍ଦୁ ଓ ଦୁଇଟି ବହିଃସ୍ଥ ବିନ୍ଦୁ ଚିହ୍ନଟ କର। ଏଟାକେ ଆମକୁ ସେପାରେଟ ବନାବାର ପଡୁଛେ, କାହିଁକି ଆମକୁ ଚିହ୍ନବାର ପଡୁଛେ। ଖ ନମ୍ବର ହେଇଗଲା, ଏଟାକେ ସେପାରେଟ ବନାବାର। ଆର୍ ଚିତ୍ର କାଣା? ଏନେ କାଣା ଗୋଟେ ଅନ୍ତଃସ୍ଥ ଦୁଇଟା ବିନ୍ଦୁ ଚିହ୍ନଟ କର, ଯେନ୍ତା କି ଏନେ K ଆଉ L ନାମ ଦିଆଯିବ। ଏଟା କାଣା ଆମର ସରଳ ରେଖା ବା ସରଳରେଖୀ ସୀମା ବିଶିଷ୍ଟ। ଅନ୍ତଃସ୍ଥ ବିନ୍ଦୁ K ଆଉ L ଏବଂ ବହିଃସ୍ଥ ବିନ୍ଦୁ ଦୁଇଟିର ନାମ M ଆଉ N ଦିଆଯାଇଛି। ବହିଃସ୍ଥ ବିନ୍ଦୁ ଏନେ ଗୋଟେ ଅଛି, ଏନେ ଗୋଟେ ଅଛି। ଅନ୍ତଃସ୍ଥ ବିନ୍ଦୁ ବେଲେ ଆବଦ୍ଧ ଚିତ୍ରର ଭିତରେ ଥିବାଟାକେ ଅନ୍ତଃସ୍ଥ ବିନ୍ଦୁ ବୋଲସନ୍, ଆର୍ ଆବଦ୍ଧ ଚିତ୍ରର ବାହାରେ ଥିବାଟାକେ ବହିଃସ୍ଥ ବିନ୍ଦୁ କହେସନ୍। ଏନ୍ତା ଇହାଦେ ଆମେ ବକ୍ରରେଖୀରେ ଦେଖମା। ଏନେ ବକ୍ରରେଖୀ ସୀମା ବିଶିଷ୍ଟ ଚିତ୍ରର ଅନ୍ତଃସ୍ଥ ବିନ୍ଦୁ ଦୁଇଟା P, Q ଦିଆଯାଇଛି। ଏଟା ନାଁ ଦେଲା P, ଆଉ ଗୋଟେ ବିନ୍ଦୁର ନାଁ ଦେଲା Q। ଆର୍ ବହିଃସ୍ଥରେ କହିଛେ R ଓ S ନାମ। ବହିଃସ୍ଥ ବିନ୍ଦୁ କାଣା ଅଛି? R ଆଉ S ନାମ ଦିଆଯାଇଛି। ଏଟା ଦେଲା ଖ ନମ୍ବର। ଖ ନମ୍ବର ଆମେ ଚିତ୍ର କାଟନା, ଖ ନମ୍ବରରେ ବିନ୍ଦୁ ମାନେ ସ୍ଥାପନ କରନା, ଅନ୍ତଃସ୍ଥ ବିନ୍ଦୁ ଆଉ ବହିଃସ୍ଥ ବିନ୍ଦୁ। ଗ ନମ୍ବର କାଣା ଅଛି ଦେଖମା। ପ୍ରତ୍ୟେକ ଆବଦ୍ଧ ଚିତ୍ରର ସୀମା ଉପରେ ଗୋଟିଏ ଲେଖାଏଁ ବିନ୍ଦୁ ଚିହ୍ନଟ କର। ଯେନ୍ ଆମେ ଆବଦ୍ଧ ଚିତ୍ର କାଟନା, ଏଟା ସୀମା ଉପରେ, ତ ତାର ଯେନ୍ ରେଖା ଅଛି ବା ଏଟା ଯେନ୍ ଆମେ କାଟିଛେ ରେଖା ଖଣ୍ଡଟା, ଏଟା ଉପରେ ଏକା ଆମକେ ସୀମା ଦେବାର ଅଛି, ସେଟା ମଧ୍ୟ Y ଅଛି, ଏଟା ସୀମା ରେଖା ଉପରେ ବିନ୍ଦୁ। ଏଟା ବକ୍ରରେଖୀରେ ବି ସୀମା ଉପରେ ଏଟା ମଧ୍ୟ ଯେନ୍ଟା କି Z, ତାର ନାଁ ହଉଛି Z। ଏ ଆବଦ୍ଧ ଚିତ୍ର ଦୁଇଟାରେ ଏଟା ସୀମା ଉପରେ ବିନ୍ଦୁ ଦେବାର ଥିଲା, ଯେନ୍ଟା କି ସୀମା ରେଖା ଉପରେ ବିନ୍ଦୁ ବନମା, ଏନ୍ତା ହି ବକ୍ରରେଖୀରେ ବି ସୀମା ଉପରେ ଏଟା ବିନ୍ଦୁ ଦର୍ଶାବାର। ଏଟା ଥିଲା କ୍ୱେଶ୍ଚନ ନମ୍ବର। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର 2 ଦେଖମା। ଏପରି ଏକ ଚିତ୍ର ଅଙ୍କନ କର, ଯାହାର ଅନ୍ତଃସ୍ଥ ବା ବହିଃସ୍ଥ ବିନ୍ଦୁ ଦର୍ଶାଇବା ସମ୍ଭବ ନୁହେଁ। ମାନେ ଆମକେ ଏନ୍ତା ଚିତ୍ର ଅଙ୍କନ କରବାର ଅଛି, ଯାହାକି ଅନ୍ତଃସ୍ଥ ବିନ୍ଦୁ ଦର୍ଶାଇ ନାଇଁ ପାରୁ କି ବହିଃସ୍ଥ ବିନ୍ଦୁ ବି ଦର୍ଶାଇ ନାଇଁ ପାରୁ। ତ ଭାବି ନିଅନ୍ତୁ ଗୋଟେ ଚିତ୍ରଟେ ଅଙ୍କନ କରୁଛେ, ଗୋଟେ ଚିତ୍ରଟେ ଅଙ୍କନ କଲୁ। ନା ହିଁ ଚିତ୍ରର ଅନ୍ତଃସ୍ଥ ବିନ୍ଦୁ ଭିତରର ବିନ୍ଦୁ ଦର୍ଶାଇ ହେବ, ଆଉ ନା ହିଁ ଚିତ୍ରର ବହିଃସ୍ଥ ବିନ୍ଦୁ ମାନେ ଦର୍ଶାଇ ହେବ। ତାହେଲେ କି ଇନେ ଅନ୍ତଃସ୍ଥ କେନ୍ତା ରହେବା? ଏଟା କାଣା ଆବଦ୍ଧ ଚିତ୍ର ହେ ଯେ ଅନ୍ତଃସ୍ଥ ବିନ୍ଦୁ ହେବା? ଆବଦ୍ଧ ଚିତ୍ର ନି ହେବା, ତାର ବହିଃସ୍ଥ ବିନ୍ଦୁ ବି ହେଇପାରେ। ତାଇ ଅଲଗା ଚିତ୍ର ଏଇଟା ହେଇଯିବ, ଏଟା ଉନ୍ମୁକ୍ତ ଚିତ୍ର କୁହାଯାଏ। ତ ଏଇଟା ଗୋଟେ ସେ ଚିତ୍ର ହେ, ଯେନ୍ଟା କି ତାର ଅନ୍ତଃସ୍ଥ ବିନ୍ଦୁ ଦର୍ଶେଇ ନି ହୁଏ କି ବହିଃସ୍ଥ ବିନ୍ଦୁ ଦର୍ଶେଇ ନି ହୁଏ। ହେନ୍ତା ଆପଣ ମାନେ ଆଉ ଗୋଟେ ବି ନେଇ ପାରବେ। ଏନ୍ତା କି ମୁଇଁ ଗୋଟେ ନେଲି, ଏନ୍ତା ଗୋଟେ ଚିତ୍ର ଗୋଟେ। ଦେଖୁନ୍, ଏଟା ବି ଆବଦ୍ଧ ଚିତ୍ର ନିସେ, କାହିଁକି ଚାରିଆଡୁ ଦେଇ କ୍ଲୋଜ ନେନି, ବୋଇଲେ ଢାପି ହେଇକି ନେନି। ସେଥିର୍ଲାଗି ଇ ବି ଆବଦ୍ଧ ଚିତ୍ର ନି ହେଇପାରେ। ତ ଇନେ ଯଦି ଆପଣ କହିବେ, ଇନେ ଗୋଟେ ବିନ୍ଦୁ ଦେଲେ ଅନ୍ତଃସ୍ଥ ବିନ୍ଦୁ ହେବା, ବିଲକୁଲ ନାଇଁ, କାହିଁକି ଇଆଡ଼େ ଏଟା ସାଇଡରେ ଗ୍ୟାପ୍। ତ ଏଇଟା ବି ଅନ୍ତଃସ୍ଥ ବିନ୍ଦୁ ଆର୍ ବହିଃସ୍ଥ ବିନ୍ଦୁ ବି ଦର୍ଶେଇ ନାଇଁ। ତ ଏଇଟା ହଉଛି ଆମର କ୍ୱେଶ୍ଚନ ନମ୍ବର 2। ଏନ୍ତା ଚିତ୍ର ହେ ଯେନ୍ ଅନ୍ତଃସ୍ଥ ବହିଃସ୍ଥ ବିନ୍ଦୁ ଦର୍ଶେଇ ନାଇଁ। ଆପଣମାନକେ ଯଦି ଆମର ସଲ୍ୟୁସନ କରବାର ତରିକା ଭଲ ଲାଗୁଛେ, ଲାଇକ୍ କରବେ, ସେୟାର କରବେ ଆର୍ ସବସ୍କ୍ରାଇବ କରବା ବିଲକୁଲ ନାଇଁ।